ກັບສະບາຍດີພີ່ນ້ອງ ມື້ນີ້ກໍມາພົບກັບນ້ອງບອຍອີກແລ້ວ ກັບເພື່ອນໆ ໄຖນາຍາມທ່ຽງ ໄຖນາຍາມທ່ຽງເນາະ ທ່ຽງກໍບໍ່ພາກັນກິນເຂົ້າ ພາກັນໄຖນາ. ມື້ນີ້ກໍເປັນມື້ທີສອງແລ້ວ ນ້ອງບອຍໄຖນາ ກໍຖືວ່າມາຮອດເຄິ່ງທາງແລ້ວ ໃກ້ຊິແລ້ວແລ້ວ ໄປຊິພາ ໄປ ປ້າພາລຸງໄປໄຖນາອີກ. ຕິດ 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 ຖ່າຍແລ້ວນີ້. ມື້ນີ້ນ້ອງອ້ວນບໍ່ໄດ້ມາຊ່ອຍ ນ້ອງອ້ວນພັກຜ່ອນ ນ້ອງອ້ວນເຈັບຂາ ນ້ອງອ້ວນວ່າ ເນີ ບໍ່ໄດ້ເອົາເບຣກຂຶ້ນ ດຽວມັນກໍແລ່ນຕຳຄົນຜູ້ຕິດແລ້ວ. ເຈັດ ເຈັດ ເດີ ໄຖຮອດເຄິ່ງທາງແລ້ວ ປ້າລຸງ ພຸ້ນແຫຼະ ນານ້ອງບອຍຮອດປ່າພຸ້ນ ກະຖືວ່າຍັງເຫຼືອຫຼາຍຢູ່. ອ້າ ເອີຍ ແລ້ວຊິຂັບຊົນຕາກ້ອງແລ້ວຄັນນີ້ນະ. ຊິພາມາເບິ່ງໝູ່ເພື່ອນນ້ອງບອຍໄຖນາອີກ. ເສັດ ຄັນນາຂາດແລ້ວ. ນ້ອງບອຍວ່ານຳຫຼັງໝູ່ເລີຍ ເບິ່ງຂອງເຂົາເຈົ້າ ຂ້າງນານ້ອງບອຍນະ ເຂົາເຈົ້າຫວ່ານແລ້ວເບິດລະ ຂອງນ້ອງບອຍຫາກະເລີ່ມຫວ່ານ. ແຕ່ວ່າອີກຢ່າງໜຶ່ງກະ ເຮົາຫວ່ານກ່ອນໝູ່ອີກ ເຂົ້າເຮົາຈົນຂຶ້ນແລ້ວ. ດຽວຊິພາມາເບິ່ງເຂົ້າຢູ່ນານ້ອງບອຍ ທີ່ຫວ່ານກ່ອນໝູ່ ເພາະວ່າມັນເປັນນາໄຮ່ໃຫຍ່ ມັນຫວ່ານຕອນຍາມຝົນບໍ່ໄດ້ ມັນຊິລົ້ມ ລົດໄຖໃຫຍ່ເຂົາລົງບໍ່ໄດ້ ກໍຕ້ອງໄດ້ລົງຕອນຍາມຝົນບໍ່ທັນໄດ້ຕົກ ກ່ອນຝົນຕົກ ກ່ອນລະດູຝົນ. ນີ້ ມີຮອດໜອງນ້ຳຢູ່ໃນໄຮ່ນາ. ໂອ້ຍ ປ້າລຸງ ນີ້ຄືເຂົ້ານ້ອງບອຍທີ່ຫວ່ານກ່ອນໝູ່ ມັນກະຂຶ້ນສູງແລ້ວ ສູງເຕີບໜຶ່ງຢູ່. ນາໄຮ່ໃຫຍ່ຂອງນ້ອງບອຍປະມານ 3 ໄຮ່ ທີ່ນ້ອງບອຍເຮັດໃໝ່ ເຮັດ ໂອ້ຍ ຕົກຂຸມ ມົວແຕ່ຖ່າຍຄລິບ ຕົກຂຸມເລີຍ. ເຮັດເມື່ອປີກາຍນີ້ມັ້ງ ປີກ່ອນ ເຮັດແລ້ວ 3 ໄຮ່ກະຖືວ່າໄດ້ຍອດເຂົ້າດີຢູ່ ເພາະວ່ານາໄຮ່ໃຫຍ່ມັນກະຊິປະຢັດພື້ນທີ່ໃນຄັນນາອອກແດ່. FC ຫຼາຍຄົນບອກວ່າ ຄັນນານ້ອງບອຍຄືເຕ້ຍແທ້ ມັນຊິຂັງນ້ຳຢູ່ຢູ່ບໍ່? ມັນກະຢູ່ຢູ່ໃດ໋ປ້າລຸງ ມັນກະບໍ່ຖືວ່າເຕ້ຍປານໃດ. ດຽວຊິໃຫ້ເບິ່ງຄັນນາ ກະບໍ່ຖືວ່າເຕ້ຍ ກະເກັບນ້ຳໄດ້ເຕີບໜຶ່ງຢູ່. ບັນຍາກາດກະພໍດີໄຖນາເລີຍ ບໍ່ແດດເນາະ. ແມ່ນໆ ພໍດີໄຖ ບັນຍາກາດພໍດີ ບໍ່ຮ້ອນ. ເພື່ອນນ້ອງບອຍກະຫາກະບວດມາ ຫົວເຫຼື້ອມມອງໆເລີຍ. ນ້ອງເທບຫາກະບວດມາ ຫົວເຫຼື້ອມຮ້ອນແດດເລີຍແຫຼະນີ້. ເຮັດໄປ ສ່ວນພໍ່ນ້ອງບອຍຂຶ້ນໄປກິນເຂົ້າກ່ອນແລ້ວ ເພາະວ່າຕອນນີ້ມັນທ່ຽງແລ້ວ. ແຕ່ວ່ານ້ອງບອຍວ່າຊິພາໝູ່ຂຶ້ນໄປກິນເຂົ້າພ້ອມກັນ ພັດວ່າຍັງບໍ່ທັນໄດ້ຫິວ ຍັງຢາກໄຖຢູ່ ກະເລີຍພາໝູ່ໄຖກ່ອນ ເພາະວ່າຊິໄຖໃຫ້ມັນໄດ້ຫຼາຍທີ່ສຸດ ແລ້ວຈັ່ງຄ່ອຍມາຄາດທີດຽວ. ມື້ນີ້ຊິບໍ່ໄດ້ຄາດນາ ເພາະວ່າຊິໄຖຢ່າງດຽວ ໄຖຫວ່ານໄວ້ ໄຖຫວ່ານໄວ້ ແລ້ວກະຊິຄາດມື້ອື່ນ ມື້ອື່ນຈັ່ງຊິໄດ້ໄຖຄາດ. ຍັງເຫຼືອບໍ່ຫຼາຍ ປະມານຈັກໄຮ່ 20 ກວ່າໄຮ່. ແຕ່ວ່າບັດໄຮ່ຢູ່ລຸ່ມຕິເນາະ ໄຮ່ໃຫຍ່ເນາະ ມັນຊິໄປຄາຢູ່ໄຮ່ໃຫຍ່ສາມໄຮ່. ຜ່ານຫຼັງເຂົ້າໂພດບໍ່ຈັກໂອ. ປີນີ້ນ້ອງບິກບໍ່ໄດ້ລົງມາໄຖ. ອ້າວ ຫວ່າງໜຶ່ງນີ້ຍັງເວົ້າຢູ່ວ່າແດດບໍ່ອອກ ບັດນີ້ແດດມາແລ້ວ ປ້າລຸງ ສ່ຳຊິຮ້ອນແລ້ວບັດນີ້ ແດດຍາມທ່ຽງ ຮ້ອນໜ້າແຫມໜ້າເລີຍແລ້ວ. ໄຖນາກໍຊິປ່ຽນກັນຄົນລະໄຮ່ ເພາະວ່າມັນຈັ່ງບໍ່ເມື່ອຍ ຖ້າໄຖມັນຫຼາຍໄຮ່ມັນຊິເມື່ອຍ ຄົນຫຼາຍກໍຕ້ອງປະຢັດພະລັງງານ ປ່ຽນກັນຄົນລະໄຮ່. ດຽວຊິຖ້າ ຊິພາມາເບິ່ງນ້ອງເທບໄຖນາອີກ ປ່ຽນກັນໄຖຄົນລະໄຮ່ ຄົນລະໄຮ່. ໄຮ່ນີ້ກໍຊິໃຫຍ່ເຕີບຢູ່ເດ້ນີ້ ກໍຊິເມື່ອຍຢູ່. ໂອ້ຍ ປ້າລຸງ ເສັດໄປອີກໜຶ່ງງານ ແລ້ວຄົນລະງານກໍປ່ຽນກັນ ຕ້ອງໄຖທົ່ງທາງກາງມັນ ເພາະວ່າເຮົາຊິຄາດຖົມ ຄາດຖົມກາງ ຖ້າເຮັດໃຫ້ມັນເປັນຄອງ ມັນຊິຖົມບໍ່ໄດ້ ຕ້ອງເຮັດໃຫ້ມັນເປັນຄູທາງກາງ ແລ້ວຄ່ອຍຄາດຄູທາງກາງມັນລົງມາຖົມຄອງທີນີ້ ເຖິງຊິໄດ້ ເຖິງຊິລຽບສະເໝີພຽງກັນ. ໄຖກໍໄຖຄົນລະແບບກັບເຂົາເຈົ້າເລີຍ ເຂົາເຈົ້າໄຖທາງໃນ ວົນອອກນອກ ຂອງນ້ອງບອຍໄຖທາງນອກ ວົນເຂົ້າທາງໃນ. ອ້າວ ຝົນຕົກແລ້ວ ໂອ້ຍ ປ້າລຸງເອີຍ ເບິ່ງດຳຄຶ້ມມາເລີຍ ຝົນຕົກແລ້ວ ໂອ້ໂຫຍ ຫາກະຫວ່ານເຂົ້າແລ້ວ ຝົນຕົກ ໂອ້ຍ ຕົກແຮງອີກ ດຽວຕ້ອງເຂົ້າຮົ່ມກ່ອນ. ຈັ່ງໃດ ເອົາຕໍ່ບໍ່? ຕໍ່ລົງເລີຍ ກາຍໄປແລ້ວນີ້ນະ ເຊົາແລ້ວ ເຊົາແລ້ວ ຕົກມາແປັບດຽວ ກາຍປຸດແລ້ວ. ແຕ່ວ່າເບິ່ງທ້ອງຟ້າດູປ້າລຸງ ຝົນຊິບໍ່ຕົກຮຳເຂົ້ານ້ອງບອຍເນົ່າເບິດບໍ່? ມັນຄືມືດຄັກແທ້. ໂອ້ຍ ເບິ່ງທ້ອງຟ້າ ໂອ້ ມືດຄັກຂະໜາດ. ຝົນຊິຕົກບໍ່ຈັກ. ເມື່ອຍຢູ່ບໍ່? ເມື່ອຍ ເມື່ອຍ ເມື່ອຍ. ເອົ້າ ຄືບໍ່ເອົາໝວກໃຫ້ໝໍແຫຼະ ມັນກໍຮ້ອນຫົວຕະຫວາ. ເບິ່ງຫົວມາດູ. ຄົນທີສອງເຂົ້າຕໍ່ຄິວ ຄົນທີສາມກໍຊິເປັນນ້ອງບອຍເຂົ້າຕໍ່ຄິວ ຕໍ່ກັນໄປເລື້ອຍໆ ປ່ຽນກັນໄປ ວົນລູບ ວົນລູບ. ຄິວນີ້ຂອງນ້ອງເທບໄຮ່ໃຫຍ່ ແຕ່ວ່າຄິວຂອງນ້ອງບອຍໄຮ່ນ້ອຍ. ປຽບໝູ່ແລ້ວ. ເອີ ເອົາປຽບໝູ່. ເອີຍ ບໍ່ປຽບດອກ ດຽວເຮົາຊິໄຖສອງໄຮ່ ເຮົາກະມັນໄຮ່ນ້ອຍ ແຕ່ໂຕໄຮ່ໃຫຍ່ກະຄົນລະໄຮ່. ວ່າຕົກມາເມັດໃຫຍ່ ຄິດວ່າມັນຊິຕົກແຮງ ແລ້ວຫຼຸດປຸດໄປເລີຍ ກາຍໄປແລ້ວ. ກ້ອນເມກມັນໄຫຼໄວນະ ມັນໄຫຼໄປເລີຍ ມັນບໍ່ໄດ້ຢຸດຊ້ຳ. ດິນຊ່ຳນີ້ພໍດີໄຖ ບໍ່ແຫ້ງເກີນ ບໍ່ປຽກເກີນ. ພໍດີໄຖມ່ວນຊ່ຳນີ້. ມັນເປັນໜ້າດິນຊາຍອີກເລີຍນະ ໄຖແຕກພວກ ພວກ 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 ເນີ້ຍ ແຕກຕ່າງກັນເລີຍກັບມື້ວານ. ມື້ວານນີ້ເປັນກ້ອນເບລີເບເລ່ເລີຍ ແຕ່ວ່າມື້ນີ້ນະ ແຕກເປັນກ້ອນເລັກໆນ້ອຍໆ. ບາງທີເຮົາຄາດມັນກໍຊິຄາດງ່າຍ ຄາດມັນກໍຊິໄປລິບໆເລີຍ ຄາດບໍ່ໜັກ ກໍແລ້ວກໍບໍ່ເມື່ອຍພ້ອມ. ມາແລ້ວ ຕັກໆໆ. ບໍ່ໄດ້ໃຫຍ່ລົດອ້າຍແລ້ວ. ໄຖນີ້ ໂອ້ຍ ຖ້າເລັ່ງແຮງພັດເມື່ອຍໄວ ແຕ່ວ່າບໍ່ເປັນຫຍັງດອກ ເພາະວ່າເຮົາຫຼາຍຄົນປ່ຽນກັນເຂົ້າປ່ຽນກັນອອກ. ເລັ່ງແຮງກະມັນຈັ່ງແລ້ວໄວເດ້. ຖ້າເລັ່ງຊ້ານະຕ້ອງໄຖຄົນດຽວ ຂັບຊ້າໆໄປ ໄຖຄົນດຽວ ໂອ້ ໄດ້ຫຼາຍໄຮ່ຢູ່ໄດ໋ຄົນໜຶ່ງ. ເອົາແນ່ກໍປະມານສີ່ຫ້າໄຮ່ພຸ້ນແຫຼະ ເບິດເມື່ອຍ ເບິດແຮງເລີຍ. ໂອ້ຍ ແລ້ວເປັນຕາຢ້ານຝົນຕົກແທ້ເດ້. ຕົກມາຢູ່ຈັກ ຢ້ານແມ່ນຢູ່ເລີຍ ມັນມືດແຮງອີ່ຫຼີ ທ້ອງຟ້າມືດເລີຍອະ. ຕົກກໍຄືຊິຕົກບໍ່ແຮງດອກ ໂອ້ ເບິ່ງນີ້ນະ ມັນມີລົມ. ແຮງກໍ ຕົກກໍຄືຊິກາຍໄປເລີຍ ແຮງກໍແປັບດຽວ. ວານນີ້ຕົກບໍ່? ຄຶ້ມເລີຍລະວານ. ເອີ ຄຶ້ມຕົກ ແຕ່ມັນບໍ່ໄດ້ຕົກ ມັນກໍແຈ້ງໄປ ບໍ່ຕົກດອກ ມັນກໍແຈ້ງໄປ ໄຫຼກາຍໄປເລີຍເດ້ນີ້ນະ ລົມພັດ. ເອີ ເນີ້ຍ ທາງນີ້ແຈ້ງແລ້ວ ແຕ່ວ່າຍັງຢູ່ບ່ອນເຊິ່ງຫົວນ້ອງບອຍຍັງມືດຢູ່ ແຕ່ວ່າມັນກໍຊິໄຫຼໄປຝັ່ງນູ້ນເບິດແລ້ວ ແລ້ວກະເບິດບັດນີ້ຝົນ ເພາະວ່າທາງນີ້ມັນແຈ້ງ ລົມມັນຊິໄຫຼມາທາງນີ້. ເອີ ແມ່ໂທຕາມກິນເຂົ້າແລ້ວ ພໍ່ບົວໂທຕາມກິນເຂົ້າແລ້ວ ໂທຂຶ້ນໄປໃຫ້ໄປກິນເຂົ້າ ຢ້ານລູກເມື່ອຍ ຢ້ານລູກຫິວເຂົ້າ ແຕ່ວ່າບໍ່ທັນໄດ້ຫິວເຂົ້າ ພາກັນໄຖກັນຕໍ່ອີກ. ໜ້ອຍ ຈັກໜ້ອຍ ທີມງານນີ້ເຂົ້າບໍ່ກິນ ເຮັດແຕ່ວຽກ ດຸເກີນ ຂະຫຍັນເກີນ ຂະຫຍັນຈົນບໍ່ກິນເຂົ້າ ກິນເຂົ້າກໍບໍ່ຕົງເວລາລະ. ພໍດີແລ້ວສ່ຳນີ້ນະ ມັນບໍ່ແດດຍາມທ່ຽງກະ ຊ່ວຍເດ້ 9 ໂມງຈະໄດ້ ກິນເຂົ້າເຊົ້າຕອນ 9 ໂມງ ມັນກໍເລີຍບໍ່ທັນໄດ້ຫິວເນາະ. ເຮົາກິນເຂົ້າສວຍແດ່ ເຂົ້າໜຽວຫັ້ນແຫຼະ ແຕ່ວ່າກິນສວຍ ບໍ່ແມ່ນເຂົ້າສວຍອັນນັ້ນ ບໍ່ແມ່ນເຂົ້າຈ້າວ ບໍ່ແມ່ນເຂົ້າຈ້າວ. ໂອ້ ໜ້າໄຮ່ນີ້ເປັນດິນດຳເລີຍ. ໂອ້ ລົມເຢັນພໍດີຄັກ. ຄລິບນີ້ນ້ອງບອຍກໍຊິເກັບພາບບັນຍາກາດໄວ້ສ່ຳນີ້ລະເດີ. ຝາກປ້າລຸງກົດໄລ້ ກົດແຊ ກົດຕິດຕາມໃຫ້ນ້ອງບອຍແດ່ເດີ. ສະບາຍດີ ບາຍບາຍ.